ମୁଁ ଆଜି ଆପଣମାନଙ୍କୁ ଦେଖେଇବି ଇଣ୍ଡିଆର ସବୁଠୁ ବଡ଼ ପେଟ୍ ମାର୍କେଟ ଯୋଉଠିକି 50 ଟଙ୍କାରୁ ଆରମ୍ଭ କରି 5 ଲକ୍ଷ ଟଙ୍କାର ଜୀବଜନ୍ତୁ ମଧ୍ୟ ମିଳନ୍ତି। ମୁଁ ଏବେ କଲିକତାର ଗଲି ଷ୍ଟ୍ରିଟ୍ ପେଟ୍ ମାର୍କେଟରେ ଅଛି, ଯୋଉଟାକି ଏସିଆ ମହାଦେଶର ସବୁଠୁ ବଡ଼ ପେଟ୍ ମାର୍କେଟ କହିଲେ ଚଳେ। ଯଦି ଏଠାକୁ ଆପଣମାନେ ବୁଲିବା ପାଇଁ ଆସୁଛନ୍ତି, ତେବେ ଏଠାରେ ଆପଣମାନଙ୍କୁ ବିଭିନ୍ନ ପ୍ରକାରର ବାର୍ଡସ୍, କ୍ୟାଟ୍, ଡଗ୍, ରେପ୍ଟାଇଲ୍, ଫିସ୍ ଏବଂ ବିଭିନ୍ନ ପ୍ରକାରର ପ୍ଲାଣ୍ଟ ମଧ୍ୟ ଆପଣମାନଙ୍କୁ ଦେଖିବାକୁ ମିଳିବ, ଯାହାକୁ କି ଆପଣମାନେ କିଣିକି ମଧ୍ୟ ଘରକୁ ନେଇପାରିବେ। ନମସ୍କାର, ମୁଁ ଦୀପକ। ଆପଣମାନଙ୍କୁ ସ୍ୱାଗତ କରୁଛି ମୋ ଚ୍ୟାନେଲ ଦୀପକ ପାର୍ଟସକୁ। ଆମେମାନେ ଯେଉଁ ସବୁ ପେଟ୍ସ କିଣୁଛେ ଆମର ପାଖ ପେଟ୍ସ ଉପରୁ, ଯେପରିକି ଚଢ଼େଇ, କୁକୁର, ବିଲେଇ, ଠେକୁଆ ବା ଅନ୍ୟାନ୍ୟ କିଛି ପେଟ୍ସ ହୋଇଗଲା, ମୁଖ୍ୟତଃ ୱେଷ୍ଟ ବେଙ୍ଗଲରୁ ହିଁ ଆମ ଓଡ଼ିଶାକୁ ଯାଏ। ଆପଣମାନଙ୍କ ମଧ୍ୟରୁ ଅଳ୍ପ ବହୁତ ଗଲି ଷ୍ଟ୍ରିଟ୍ ପେଟ୍ ମାର୍କେଟ ବିଷୟରେ ହୁଏତ ଆପଣମାନେ ବହୁତ ଜାଣିଥିବେ। ତେବେ ମୁଁ ଆଉ କିଛି କଥା କହି ରଖୁଛି। ଏହି ମାର୍କେଟଟି ପ୍ରତ୍ୟେକ ରବିବାର ଦିନ ହିଁ ଖୋଲା ହୁଏ। ଖୋଲିବାର ଟାଇମିଂଟା ହେଉଛି ସକାଳ 5:30 6ଟାରୁ ନେଇକି ସନ୍ଧ୍ୟା 5:30 6ଟା ପର୍ଯ୍ୟନ୍ତ ଏହି ମାର୍କେଟଟି ଓପନ ହୁଏ। ମୁଁ ଆପଣମାନଙ୍କର ସମୟ ନଷ୍ଟ ନ କରି ମାର୍କେଟରେ ଥିବା ସମସ୍ତ ପଶୁପକ୍ଷୀମାନଙ୍କୁ ଦେଖେଇବି ଏବଂ ତାଙ୍କ ବିଷୟରେ କିଛି ସମ୍ୟକ ଇନଫର୍ମେସନ ଦେବି ଏବଂ ପ୍ରାଇସ୍ ଜଣାଇବାକୁ ଟ୍ରାଏ କରିବି। ଯେତେବେଳେ ଆପଣ ମାର୍କେଟରେ ଏଣ୍ଟ୍ରି କରିବେ, ତ ମାର୍କେଟ ଏଣ୍ଟ୍ରିରୁ ଆପଣମାନେ ଦେଖିବେ ଲେଫ୍ଟ ସାଇଡରେ ବାମ ପଟେ ଆପଣଙ୍କୁ ଚଢ଼େଇ ଦେଖିବାକୁ ମିଳିବ ଏବଂ ଡାହାଣ ପଟେ ଆପଣଙ୍କୁ କୁକୁର ଦେଖିବାକୁ ମିଳିବ। ଷ୍ଟ୍ରିଟ୍ରେ ବିକ୍ରି କରୁଥିବା ପ୍ରତ୍ୟେକ ଲୋକର ପ୍ରାଇସ୍ ଏବଂ କ୍ୱାଲିଟି ଡିଫରେଣ୍ଟ ହୋଇଥାଏ। ମୁଁ ଆପଣମାନଙ୍କୁ ପ୍ରଥମେ ଚଢ଼େଇ ସେକ୍ସନଟି ଦେଖେଇବା ପାଇଁ ଚେଷ୍ଟା କରିବି। ଏଠି ଆପଣମାନଙ୍କୁ ଖୋଲା ଆକାଶ ତଳେ ପଞ୍ଜୁରୀ ଭିତରେ ସବୁ ଜୀବଜନ୍ତୁ ବା ଚଢ଼େଇ ଦେଖିବାକୁ ମିଳିବେ। ଏଠାରେ ଯୋଉମାନେ ଚଢ଼େଇ ବିକ୍ରି କରୁଛନ୍ତି, ମୁଁ ତାଙ୍କ ସହିତ କିଛି ଜଣଙ୍କ ସହିତ କଥା ହେଇ ଚଢ଼େଇ ମାନଙ୍କର ପ୍ରାଇସ୍ ଜଣାଇବା ପାଇଁ ଆପଣମାନଙ୍କୁ ଚେଷ୍ଟା କରିବି। ମୁଁ ଜଣେ ବାର୍ଡ ସେଲର ତାଙ୍କର ଅଛି ୱେଷ୍ଟ ବେଙ୍ଗଲରେ। ତାଙ୍କୁ ଆକ୍ଚୁଆଲି ଆମ ସମୟ ଓଡ଼ିଶାରେ ମତେ କହନ୍ତି प्राइस ସବୁବେଳେ कम वेस्ट बंगाल में। तो आज प्राइस का पता हम जानेगा। दादा आपके पास आज क्या क्या है? मेरे पास सब कुछ ही है। छोटा चिड़िया में ज्यादा है। अच्छा, अभी हैंड फीडिंग हैंड फीडिंग में सनकोनूर का बेबी है। इसका प्राइस क्या रहेगा दादा? अभी देखिए दाम भोलाटाइल है। अच्छा, दाम भोलाटाइल है। अभी चल रहा था कि 5,000 रुपया पीस एक पीस का 5,000 रुपये। अच्छा, अब जुड़ा लेंगे तो 9,000 में आ जाए। 4.5 करके पड़ जाए। एक का 5,000। और एक क्या होता है ना, येलो टोन होता है, मतलब गाछ ज्यादा येलो होता है, क्वालिटी अलग होता है, वो 6,000 तक भी दाम होता है। अच्छा, वो थोड़ा मिलता है, 5,000 रेयर मिलता है। नॉन क्वालिटी। हाँ, 4.5 से 6,000 में दाम वैरी करता है। पूरा नाम पीस का और अगर कोई होलसेल में लेगा, ज्यादा क्वांटिटी लेगा, 5 पीस 6 पीस 10 पीस 12 पीस 20 पीस, तो होलसेल का अलग रेट होता है। अच्छा, ठीक है। ठीक है। कॉकटेल का क्या प्राइस है? कॉकटेल का भी रिटेल में हो रहा है 900 पीस का, 100 का 900 रुपया, जोड़ा 18 पेयर का 1800 रुपया। और वो जो एल्बिनो का है, एल्बिनो का पेयर 3500। 3500। और वो जितना भी ग्रीन चिक पाइनएप्पल येलो साइड जो है अभी 1500 रुपया पीस, जोड़ा 3,000 रुपया। जोड़ा 3,000 हैंड फीडिंग सब। बड़ा लीजिए या छोटा बच्चा हैंड फीडिंग ले लीजिए, सब एक दाम है। और बॉडी स्कूल बॉडी 450 400, मतलब एक पेयर का 400 है, 450 भी है। 400 400 450 भी दीटा वेराइटी अच्छी। पिंच पिंच आ रहा है 350 व्हाइट का 350, कॉकटेल आ रहा है 1800 1800 रुपया। मतलब का ग्रे या ग्रे का आएगा 1600 1600, लुटिनो का 1800 2000, क्वालिटी एडालो का तो 2000, सेमी एडालो का 1800, ऐसे करके पेयर। अभी दाम थोड़ा हाई है मार्केट में, चिड़िया का दाम बड़ा है। लाबर जो है सब 2000 का पेयर है। अच्छा, ठीक है। ये पहले दाम था 1200 1300, बढ़ गया, अभी 2000 हो गया। 2000 जोड़ा है 2000 1800 1600 रोजी वाला, कमती वाला। इधर ये और फिशर लुटिनो फिशर जो सब हाई म्यूटेशन का है, सब 2000 रुपया, 2000 से ऊपर का दाम है। ठीक है, थैंक यू। होलसेल का दाम अलग होता है। ठीक है, आपसे मिलकर अच्छा लगा। ठीक है, थैंक यू। ଆପଣମାନେ ଏବେ କଲିକତାର ଚଢ଼େଇ ପ୍ରାଇସ୍ ଶୁଣିଲେ। ଆମ ସମସ୍ତଙ୍କର ଗୋଟେ କମନ କଥା ଥାଏ ଯେ ଓଡ଼ିଶାରେ ଚଢ଼େଇର ଦାମ ବହୁତ ଅଧିକ ବୋଲି। ମୁଁ ଭାବୁଛି ଆପଣମାନେ କଲିକତା ପ୍ରାଇସ୍ ଶୁଣିଲା ପରେ ଆପଣମାନଙ୍କର ଏଇ ଯୋଉ ଡାଉଟଟି, ଯୋଉ ପ୍ରାଇସ୍ ବିଷୟରେ ଯୋଉ ଓଡ଼ିଶାରେ ଚଢ଼େଇର ପ୍ରାଇସ୍ ବହୁତ ଅଧିକ ବୋଲି, ଏଇଟା କ୍ଲିୟର ହେଇଥିବ ବୋଲି ମୋର ଆଶା। ଏବେ ଆମେ ଜାଣିବା ଲୋକମାନେ କାହିଁକି ଏଠାକୁ ଏତେ ପରିମାଣରେ ଆସନ୍ତି ବୋଲି। ଲୋକମାନେ ଏଠାକୁ ଆସିବାର ମୁଖ୍ୟ କାରଣ ହେଉଛି ଏଠାରେ ଲୋ କ୍ୱାଲିଟିର ପେଟ୍ସ କମ୍ ପ୍ରାଇସରେ ମିଳେ। ଆପଣମାନଙ୍କୁ ଆଉ ଗୋଟେ କଥା କହି ରଖିବି ଯେ ଯଦି କୌଣସି ଏକ ପେଟ୍ସ ଲୋ କ୍ୱାଲିଟି, ତେଣୁକରି ତା ପ୍ରାଇସଟା ବି ଅବଭିୟସଲି ଲୋ ହବ। ମୋର ଏଥିରେ ଗୋଟେ ପର୍ସନାଲ ଓପିନିଅନ ରହିବ ଯେ ଯଦି ଆପଣମାନେ କୌଣସି ଭଲ ଗୁଡ କ୍ୱାଲିଟିର ପେଟ୍ସ କିଣିବା ପାଇଁ ଚାହୁଁଛନ୍ତି, ତେବେ ଆପଣମାନେ କୌଣସି ଭଲ ବ୍ରିଡର, ଆପଣମାନେ ଆପଣଙ୍କର ଆଖପାଖର ଲୋକାଲ ବ୍ରିଡର ମାନଙ୍କଠୁ କିଣିଲେ ମୋ ହିସାବରେ ସେଇଟା ବେଷ୍ଟ ରହିବ ବୋଲି ମୋର ସଜେସନ। ଆପଣ ଥରେ ଭାବନ୍ତୁ, ଯଦି ଆମେ କୌଣସି ଏକ ଚଢ଼େଇ, କୁକୁର, ଠେକୁଆ କିମ୍ବା ଅନ୍ୟ କୌଣସି ପେଟ୍ସ ହେଇଗଲା ଆମେ ଓଡ଼ିଶାରୁ କିଣନ୍ତି, ଆଉ ଯଦି ହଠାତ୍ ସେଇ ଜନ୍ତୁଟିର ଦେହ ଖରାପ ବା ସେଇ ପେଟ୍ସ ଦେହ ଖରାପ ହୁଏ, ତେବେ ଆମେ କିଣିଥିବା ବ୍ୟକ୍ତିଙ୍କ ଠାରୁ ଫୋନ ମାଧ୍ୟମରେ ଯୋଗାଯୋଗ କରି ତାଙ୍କଠୁ ପରାମର୍ଶ ନେବା। କିନ୍ତୁ ଆପଣ ଏହାର ଓଲଟାଟା ଭାବନ୍ତୁ, ଯଦି ଆପଣ ସେହି ଜୀବଟିକୁ ଆମେ କଲିକତାରୁ ଆଣିଥାଉ ଆଉ ହଠାତ୍ ତାର ଦେହ ଖରାପ ହେଇଯାଏ, ତେବେ ଆମେ କାହାଠୁ ପରାମର୍ଶ ନେବା? ଆଉ ଯଦି ବି ଆମେ ସେ କଲିକତାରୁ ଆଣିଥିବା ଲୋକଟିକୁ ଫୋନ କରିବା, ତେବେ କଣ ସତରେ ସେ ଆମକୁ ଠିକ ପରାମର୍ଶ ଦେଇପାରିବ? ଆମ ପାଖରେ ପ୍ରଚୁର ପରିମାଣର ପେଟ୍ ବ୍ରିଡର ନଥିବା ହେତୁ ଆମେ
अन्य स्टेट मान डिपेंडेंट जदि आमको बार्ड्स कैट डॉग बा कौन पेट्स आम लोकल एरिया रे मिल जाउची तबे आम लोकल एरिया रु नै जवाटा ही बेटर रहइबो। तबे मु आपनको एही मार्केट रो भलो खराब विषय रे जणाय पे चेष्टा करिवि। सर्वप्रथमे मु एही मार्केट रे आपन मानको भलो जणाय पे चेष्टा करिवि। प्रथम कथा हला जदि आपन माने एठाको आछुंदी तबे आपन माने एका संगरे विभिन्न प्रकार भेराइटी रो पेट्स देखिବାକୁ पाइबे। एवं द्वितीय कथा हला आपण माने पेट समस्त पेट्स मानकर प्राइस इंक्वायरी करके मधे जानि परिबे। तृतीय कथा हला जदि आपण माने पेट्स को बिजनेस बा कमर्शियल हिसाब रे फार्मिंग करिया पे चाहुछन्ती तबे आपण माने एठाको आसिले जो माने पेट बिक्री करछन्ती बा जो माने पेट डीलर अछन्ती आपण माने तांको सहित कथा हेकि भी तांकर डायरेक्ट कांटेक्ट नंबर भी पाई परिबे। चतुर्थ कथा हला जदि आपण माने भलो फोटोग्राफर आपनको एनिमल बा बर्ड्स मानकर फोटो उठिया पे भल लागे तबे एठाको आसिले आपण माने भलो फोटो भी कलेक्शन कर परिबे। मु आपण मानको पेट्स मार्केट रो बा गॉलिफ स्ट्रीट रो भलो गुडा को जणाइली। एबे मु यार नेगेटिव पॉइंट को जिबी। जदि आपण माने एथु केतेबे पेट्स किनुछन्ती तबे आपण माने बुझि जान जदि आपण पेट्स सहित बहुत सारा इन्फेक्शन नेकी जाउछन्ती बोली। द्वितीयतः एठारे आपण मानक सहित स्कैम किंबा भूल सूचना मिलिबार भी संभावना अछि। जदि किछि व्यवसायी माने पेट्स रो हेल्थ एज किंबा ब्रीड विषय रे भूल कहि पारंती। जदि एठारु आपण माने कोनोसी कुकुर बिलेई किंबा अन्य जीवजंतु किनुछन्ती तबे एथारु आपण प्रॉपर वैक्सीनेशन एठु आपण प्रॉपर वैक्सीनेशन रेकॉर्ड मेडिकल हिस्ट्री मिलिबो ना। जे आपण मानकु पेट्स मानक विषय रे सम्यक धारणा प्रदान कर सारिबनी बोली आपण गोटे विजुअल देखैबे एठी देखंतु आपण माने केते खराब क्वालिटी रो चढ़ै अछंती। मो जीवन रे ओडिसा रे कोनोसी व्यक्ति बा ब्रीडर ट्रेडर बा फैंसियर पाखरे एई भली बैड क्वालिटी रो चढ़ै देखिनी जोटा कि मो एबे गॉलिफ स्ट्रीट रे देखिली। एबे देखंतु आपण माने जदि एई चढ़ैटा कि गोटे कोनोसी व्यक्ति किनि कि नियंती तबे एई चढ़ैटा जाई कि हमर घरे बा फार्म रे केते इन्फेक्शन क्रिएट करि पारे। आपण देखिले माने से जो हैंडीकैप बा फेदर कोनोसी व्यक्ति से अभाव से चढ़ेवर सब तक चढ़े सब तक बाद से आबो किंतु प्रायतः बाद आपन ए मिलिबे जोटा कि आपन कहि दे ब्रीडर पेयर भलो जोड़ा अंडा देछि एबे एबे नै जो हांडी दे दो ए सब कहि कि नेबे या पय आपन को सावधान रहत पड़े। देखो एते खराब क्वालिटी हेकि भी जने भाई एठी किनिछन 200 टका देकी ए चढ़े गुड़ाक हम देखो ये बेंगल लोक तथापि भी एई भलिया कहि ठका जाउछ माने बेंगल लोक ही ठकाबे करूछन। आमे तो ओडिसा रे सहज आछि हम लोक गुड़ाक आपण माने देखि चाहि केते चढ़े किनिले थिबे मु कहि जे गॉलिफ स्ट्रीट सबले प्राइस कम किंतु क्वालिटी कदाबी मिले नाही। देखो एठी केते खराब क्वालिटी चढ़े मिलंती। एटलीस्ट आपण मान जेति दुकान ओडिसा जेति दुकान आपण मान बुलिथिबे कोनोसी दुकान रे तो एमती खराब क्वालिटी चढ़े आपण मान देखि नथिबे। मु एठी चढ़े मानकर प्राइस टिके जणायକୁ चाहेबी। तबे एई चढ़े मानकर प्राइस 2 पीस को 100 टंका आउ एई 100 टंका देकी भी माने कम प्राइस जेहेतु 100 टंका देकी भी लोक एठी किनि कि नउछन्ती। हुए तो लोक मान पखरे नॉलेज नथिबा बा लोक जानतरे हो बा अजानतरे हो जहा भी हो किंतु लोक एठी किनि कि नउछन्ती। किंतु हम ओडिसा रे आपण माने कोनोसी दुकान रे बा कोनोसी ब्रीडर पखरे एई भलिया मु तो भाबुची जे एई भलिया चढ़े आपण देखिବାକୁ पाइबेनी बोली। एबे मु आउ जने सेलर सहित कथा हेबी बार्ड सेलर सहित कथा हेबी तांको पचारे जानबे तांको चढ़े मानकर बा बार्ड्स मानकर प्राइस कोन अछि बोली सेटा भी म आपण पखरे शेयर करू। दिलों पखरे सेल को ना प्राय के पचरेगा भाई बजेट को लगो बोलिए 500 टका 500 टका जोड़ा और जावा को व्हाइट जावा जावा 1400 और कालो जावा 1200 व्हाइट का 1400 काला जावा 1200 पान कोनो 15000 जोड़ा जोड़ा एडा 15000 15000 पाइनएप्पल 3600 টাকা 3600 এই ব্লুটা 4500 টাকা ডিএনএ না বিনা ডিএনএ পকেটেল 2000 টাকা কালা 1800 रुपया जोड़ा और सादा वाला 2000 रुपया सांची गुलो 16000 आपण मानको बार्ड्स मार्केट रो संपूर्ण वीडियो कवरेज करी रखि दित बोली मु भाबुची। एबे आमे जिबा कुकुर बा बिलेई सेक्शन को कुकुर बिलेई सेक्शन में प्राइस तो पचाई परबिनी खाली विजुअल देखै परबी जे कुकुर बिलेई कोन क्वालिटी अछि आपण देखि दूर देखि जानि परिबे। सब वेराइटी रो कुकुर आपण मानको देखिया गोठे मिलिबो। प्राइस मु जणैबिनी बोली आगु कहछि कारण कुकुर मार्केट बहुत जाम अछि जेहेतु सेठी से प्राइस भी कहउनांती। मु दे तीन थर पचाई ट्राई करली से माने प्राइस कहयो कंफर्टेबल फील करनांती। देखंतु से माने कुकुर को भला सजौछंती माने मार्केटिंग ପାଇଁ ସେମାନେ କୁକୁରକୁ କୋ ଭଳିଆ ସଜଉଛନ୍ତି। ଏଠି ସବୁ ତକ ଜୀବଜନ୍ତୁର କ୍ୱାଲିଟି ଖରାପ ବୋଲି ମୁଁ କହିନି ତା ଭିତରେ ବି ବହୁତ ସାରା ଭଲ ଜୀବଜନ୍ତୁ ଅଛନ୍ତି। ମୁଁ ଆପଣଙ୍କୁ ଖରାପ ଆଉ ଭଲଟାର ଦିଟାକୁ ଭିତରେ କମ୍ପେୟାର କରିକି ବି କହି ସାରିଛି। ସବୁ ତକ ଖରାପ ବୋଲି ମୁଁ ଏଠି ବିଲକୁଲ କହିନି କିମ୍ବା ସବୁ ତକ ଭଲ ବୋଲି ବି ମୁଁ ବିଲକୁଲ କହୁନି। ଆପଣ ମାନେ କୁକୁର ଗୁଡା ଦେଖନ୍ତୁ କୁକୁରର ଭେରାଇଟି କୁକୁରର କ୍ୱାଲିଟି ଏସବୁ ଆପଣ ଦେଖନ୍ତୁ। ମୁଁ ଆପଣ କୁକୁର ଆଉ ଚଢେଇ ମାର୍କେଟ ସରିଲା ପରେ ୟା ପରେ ଆରମ୍ଭ ହେଇଯାଉଛି ପଞ୍ଜୁରୀ ବା କେଜ୍ ନେକ୍ସଟ ବକ୍ସ ବା ଚଢେଇ ମାନଙ୍କର ଆସୋସିଏରିଜ अलग पेट्स मानकर आसोसिएरिज ए मार्केट आपण आरंभ हो जाउची। आपण माने संपूर्ण जंतुंकर संपूर्ण पेट्स कर आसोसिएरिज पाइबे फीड पाइबे माने दाना हे गला मिक्स दाना इंडिविजुअल दाना तांको ब्रीडिंग बॉक्स तांको टॉयज
ହ୍ୟାଣ୍ଡ ଫିଡିଂ ଫର୍ମୁଲା ଏସବୁ ଆପଣ ଏଇଠି ପାଇଯିବେ। ଏବେ ଠେକୁଆ, ଗିନିପିକ୍, ହାମଷ୍ଟାର, ହ୍ୱାଇଟ୍ ମାଉସ, କଲର ମାଉସ ଏସବୁ ସେକ୍ସନକୁ ଆସିଛି ହେରି। ଏସବୁ ସେକ୍ସନରେ ବି ଆପଣ ମାନେ ଦେଖନ୍ତୁ, ଏଗୁଡା ସବୁ ଗୋଟେ ଗୋଟେ ସେକ୍ସନ ମାନେ ପାର୍ଟ କରିକି ମାନେ ସଜେଇଛନ୍ତି। ଏମିତି ନୁହେଁ କି ମୂଷା ପାଖରେ କୁକୁର, କୁକୁର ପାଖରେ ବିଲେଇ, ସେମିତି ସଜେଇ ନାହାନ୍ତି। ମାନେ ଆଗୁଆ କୁକୁର, ଚଢେଇ, ତାପରେ ଠେକୁଆ, ତାପରେ ପାରା, ମାଛ, ତାପରେ ପୁଣି ଲାଷ୍ଟକୁ ଗଛ, ଏସବୁ ଏମିତି କରି ସଜେଇଛନ୍ତି। ତ ମୁଁ ସବୁ ତକର ଆପଣଙ୍କୁ କିଛି ଝଲକ ଦେବା ପାଇଁ ଟ୍ରାଏ କରିବି। ଆପଣ ଦେଖନ୍ତୁ ପାରର କେତେ ବଡ ମାର୍କେଟ ଲାଗିଛି। ଦିଟା ଗଳି ହେଇକି ପାରର ମାର୍କେଟ ଲାଗିଛି। ପାରା ଗଳିଟା ହିଁ ସ୍ପେଶାଲ, ପାରା ପାଇଁ ହିଁ ଗୋଟେ ଏକ୍ସଟ୍ରା ଗଳି କରାଯାଇଛି, ଯୋଉଠିକି କେବଳ ଆଉ କେବଳ ପାରା ବିକ୍ରି କରାଯାଉଛି। ପାରାର ଫ୍ୟାନ୍ସିୟର ବା ପାରାର ସୌଖିନ ଦେଖନ୍ତୁ ଆପଣ ମାନେ କେତେ ଅଛନ୍ତି। ଆଉ ଏଠି ବହୁତ ସାରା ଭେରାଇଟିର ପାରା ଆପଣ ପାଇବେ। ପାରା ନୁହେଁ, ସବୁ ପ୍ରକାର ଜୀବର ଏଠି ବହୁତ ସାରା ଭେରାଇଟି ଗୁଡା ଆପଣ ପାଇବେ, ଯୋଉଟା କି ଅନ୍ୟ କୋଉଠି ଆପଣ ପାଇବେନି। ଅନ୍ୟ କୋଉଠି ପେଟ୍ ସପରେ ଏତିକି ଭେରାଇଟି ମେଣ୍ଟେନ କରାଯାଇନି, ଯୋଉଟା କି ଗଲିଫ ସୁଇଟରେ ମେଣ୍ଟେନ କରାଯାଉଛି। ଆପଣ ମାନେ ଦେଖନ୍ତୁ ବହୁତ ସାରା ଭେରାଇଟିର ଉଡା ପାରା ଅଛନ୍ତି, ଫ୍ୟାନ୍ସି ପାରା ଅଛନ୍ତି। ପାରାର ସେକ୍ସନ ସାରିଲା ପରେ ଆମେ ଆସିଲୁ ଏବେ ଆକ୍ୱାରିୟମ ସେକ୍ସନକୁ। ମାନେ ପ୍ଲାଣ୍ଟେଡ ଆକ୍ୱାରିୟମ ହଉ ବା ନର୍ମାଲ ଆକ୍ୱାରିୟମ ହଉ, ଆକ୍ୱାରିୟମ ହବିଟା ଦେଖନ୍ତୁ ସେମାନେ କୋଉ ଭଳିଆ ସଜେଇଛନ୍ତି, ଡେକୋରେଟ କରିଛନ୍ତି। ଆକ୍ଚୁଆଲି ଆପଣ ଯଦି ଏଠିକି ଆସିବେ, ଏମାନଙ୍କର ଡେକୋରେଟ କରିବା ବା ଏମାନଙ୍କର ମାର୍କେଟିଂ ଗୋଟେ ଜିନିଷକୁ ଏମାନେ କେମିତି ଭଲସେ ପ୍ରେଜେଣ୍ଟ କରିବେ, ଏଟା ଆପଣ ମାନେ ଏଠୁ ଶିଖିପାରିବେ ଭଲସେ। ଯୋଉଟା କି ଆମର ଜେନେରାଲ ଦୋକାନୀ ମାନେ ବା ଜେନେରାଲ ହବିଷ୍ଟ ମାନେ ସେଟାକୁ କରିପାରନ୍ତିନି। ଗୋଟେ ଜିନିଷକୁ କିଭଳିଆ ପ୍ରେଜେଣ୍ଟ କରିବେ, ରିପ୍ରେଜେଣ୍ଟ କରିବେ, ସେଟା ଆପଣ ମାନେ ଏମାନଙ୍କଠୁ ବହୁତ ଭଲସେ ଶିଖିପାରିବେ। ଦେଖନ୍ତୁ ମାନେ ଆକ୍ୱାରିୟମ ଗୁଡାକୁ, ମାଛ ଗୁଡାକୁ ଏତେ କଲରଫୁଲ ମାଛ ଗୁଡାକୁ ଯେହେତୁ ସନଲାଇଟ ପଡୁଛି, ଏମାନେ ରଖିଛନ୍ତି କେତେ କଲରଫୁଲ ଦେଖାଯାଉଛି ଦେଖନ୍ତୁ। ଆକ୍ୱାରିୟମ ସରିଲା ପରେ ଲାଷ୍ଟ ସେକ୍ସନ ହଉଛି ଗଛ, ପ୍ଲାଣ୍ଟର ବିଭିନ୍ନ ପ୍ରକାର ଫ୍ରୁଟ୍ସ, ଭେଜିଟେବୁଲ, ଫ୍ଲାୱାର୍ସ ଏସବୁ ପ୍ଲାଣ୍ଟ ଅଛି। ତ ସେଟା କଭରେଜ କଲା ପରେ ଆମର ଭିଡିଓଟି ଆଜି ଏଇଠି ଆମେ ସମାପ୍ତ କରିବା। ଆଜିର এই ଭିଡିଓଟିରେ ୱେଷ୍ଟ ବେଙ୍ଗଲର ସଣ୍ଡେ ମାର୍କେଟ ଗଲିଫ ଷ୍ଟ୍ରିଟ୍ର ସମ୍ପୂର୍ଣ୍ଣ ମାଛ, ଗଛ, କୁକୁର ଯେତେ ବି ପେଟ୍ସ ଅଛନ୍ତି ବା ପ୍ଲାଣ୍ଟ ଆଇଟମ ଅଛି, ମୁଁ ଭାବୁଛି ମୁଁ ସବୁତକ ଆପଣମାନଙ୍କୁ ଛୋଟ ଭିଡିଓ ମାଧ୍ୟମରେ କଭରେଜ କରିକି ଦେଖିବାକୁ ଟ୍ରାଏ କରିଛି। ଆଉ ଯେହେତୁ ଭିଡିଓଟି ବହୁତ ଲମ୍ବା ହେଲାଣି, ମୁଁ ଆଉ ଲମ୍ବା କରିବାକୁ ଚାହୁଁନି। ଆଜି ପାଇଁ ଭିଡିଓଟିକୁ ଏଇଠି ସାରିବା। ଆଜି ପାଇଁ ମତେ ବିଦାୟ ଦିଅନ୍ତୁ। ପୁଣି ଦେଖା ଗୋଟେ ନୂଆ ଭିଡିଓ, ନୂଆ ଟପିକରେ। ସେତେବେଳେ ପର୍ଯ୍ୟନ୍ତ ରହୁଛି, ନମସ୍କାର।